ଗୋଟେ ଉଦାହରଣ ଦେଖମା, ଦୁଇଟା ପଲିନୋମିଆଲ ଭିତରେ କେନ୍ତା ଗୁଣନ କରାଯାଏସି। ଦୁଇଟା ପଲିନୋମିଆଲ ଭିତରେ ଗୁଣନ କଲା ବେଲେ କେତେଟା ଜିନିଷ ଉପରେ ଧ୍ୟାନ ଦେମା। ଯେନ୍ତା ପ୍ରତ୍ୟେକ ପଲିନୋମିଆଲର ପ୍ରତ୍ୟେକ ପଦ ଆର୍ ଗୋଟେ ପଲିନୋମିଆଲର ପ୍ରତ୍ୟେକ ପଦ ସହିତ ଥରେ ଥରେ ଗୁଣନ ହେବା ଜରୁରୀ ଆଏ। ଅର୍ଥାତ୍ ଫାର୍ଷ୍ଟ ପଲିନୋମିଆଲ ଦେଖମା ପିଲେ, 3x square minus 2x plus 1। Underline କରିଦେଲି, 3x square minus 2x plus 1। ଏଥିରେ ଅଛେ ତିନିଟା ପଦ। ଇ ତିନିଟା ପଦ ଥରେ ଥରେ ସେକେଣ୍ଡ ପଲିନୋମିଆଲରେ ଗୁଣନ ହେବା। ସେକେଣ୍ଡ ପଲିନୋମିଆଲର ପ୍ରତ୍ୟେକ ପଦରେ ଥରେ ଥରେ। ଆମେ ତ ଶିଖିଛୁଁ ମନୋମିଆଲକେ କେନ୍ତା କରି ପଲିନୋମିଆଲ ସଙ୍ଗେ ଗୁଣନ କରବାଟା। ତ ଇନେ ଇ ଷ୍ଟେପ୍ରେ ଲେଖିଦେଲା ପରେ ତମେ ବୁଝିପାରବ। ଦେଖ ପିଲେ, ପ୍ରଥମ ପଲିନୋମିଆଲର ପ୍ରଥମ ପଦ କାଣା ଥିଲା? 3x square. 3x square ସେ second polynomial 5x square minus 3x minus 2 ସଙ୍ଗେ ଗୁଣନ କରାହେଲା, ଗୁଣନ ଚିହ୍ନ ଦେଇକରି ଲେଖିଛେ। ମାଇନସ୍ 2x, ଯେନ୍ଟା କି ପ୍ରଥମ ପଲିନୋମିଆଲର ଦ୍ୱିତୀୟ ପଦ, ତାକେ ବି ଏଦାର ସଙ୍ଗେ ଥରେ ଗୁଣନ କରାହେଲା। ତାପରେ ଲାଷ୍ଟ ପଦ କାଣା ଥିଲା? 1, ପ୍ଲସ୍ 1। ପ୍ଲସ୍ 1କେ ବି ଇ ପଲିନୋମିଆଲ ସଙ୍ଗେ ଥରେ ଗୁଣନ କରାହେଇଛେ, ଚିହ୍ନ ଦିଆହେଇଛେ। ନେକ୍ସଟ ଷ୍ଟେପ୍ରେ ଆମେ ଗୁଣନ କରି ବସ୍ମା। ଦେଖ ପିଲେ, ସେକେଣ୍ଡ ଷ୍ଟେପ୍ରେ କାଣା କଲୁ ଆମେ? 3x ସ୍କୋୟାରକେ 5x square ସଙ୍ଗେ ଥରେ, ମାଇନସ୍ 3x ସଙ୍ଗେ ଥରେ, ଆର୍ ମାଇନସ୍ 2 ସଙ୍ଗେ ଥରେ ଗୁଣନ କରାହେଇଛେ। 3x square ଗୁଣନ 5x square, plus into minus ସମାନ ମାଇନସ୍ ହେଇଛେ। କେତେଟା ଏଇନା ଚିହ୍ନର ଗୁଣନ ମାନକେ କେତେଟା ଗୁରୁତ୍ୱ ଦିଆହେଇଛେ। ଦେଖ, ଏଇନେ ପ୍ରତ୍ୟେକ ପଦକେ ଥରେ ଥରେ ପଲିନୋମିଆଲ ସଙ୍ଗେ ଗୁଣନ କରାହେଇଛେ। ପଲିନୋମିଆଲର ପ୍ରତ୍ୟେକ ପଦ ଏଥିରେ ବି ପ୍ରତ୍ୟେକ ପଦ ସଙ୍ଗେ ଗୁଣନ କରାହେଇଛେ। ଦେଖ, ପ୍ରଥମ ପଲିନୋମିଆଲରେ ତିନିଟା ପଦ ଥିଲା, ସେକେଣ୍ଡ ପଲିନୋମିଆଲରେ ତିନିଟା ପଦ ଥିଲା, ତ ଏଥିରେ ତିନିଟା ପଦ ସେଥିରେ ଥରେ ଥରେ ଗୁଣନ ହେଲେ 3 ତିରି ନଅଟା ପଦ ହେଲା। ଦେଖ, 1, 2, 3, 4, 5, 6, 7, 8 ଆର୍ 9। ତାର ମାନେ 3x square ଏଥିରେ ଥରେ, ଏଥିରେ ଥରେ, ଏଥିରେ ଥରେ, ମାଇନସ୍ 2x ଏଥିରେ ଥରେ, ଏଥିରେ ଥରେ, ଏଥିରେ ଥରେ, ପ୍ଲସ୍ 1 ଏଥିରେ ଥରେ, ଏଥିରେ ଥରେ, ଏଥିରେ ଥରେ, ସବୁଥି ଗୁଣନ ହେଇଛେ। ଆର୍ ଚିହ୍ନକେ ବି ଦେଖବ, ଗୁରୁତ୍ୱ ଦେବା ଯିବା ଏନେ। ଏତାର ଚିହ୍ନ ଥିଲା ପ୍ଲସ୍, ଏତାର ଚିହ୍ନ ଥିଲା ପ୍ଲସ୍, ସେଥିର୍ଲାଗି ଏତାର ପ୍ଲସ୍ ଆସଲା। ଏତାର ଚିହ୍ନ ଥିଲା ପ୍ଲସ୍, କିନ୍ତୁ ଏତାର ଚିହ୍ନ ଥିଲା ମାଇନସ୍, ପ୍ଲସ୍ ଇଣ୍ଟୁ ମାଇନସ୍ ମାନେ ମାଇନସ୍ ଆସିଛେ। ଏତାର ଚିହ୍ନ ଥିଲା ପ୍ଲସ୍, ଏତାର ଚିହ୍ନ ଥିଲା ମାଇନସ୍, ସେଥିର୍ଲାଗି ବି ପ୍ଲସ୍ ଇଣ୍ଟୁ ମାଇନସ୍ ମାନେ ମାଇନସ୍ ଆସିଛେ। ଏନା ଦେଖମା ନେକ୍ସଟ ଷ୍ଟେପ୍ରେ, ମାଇନସ୍ ଇଣ୍ଟୁ ପ୍ଲସ୍ ସମାନ ମାଇନସ୍ ଆସିଛେ, ମାଇନସ୍ ଇଣ୍ଟୁ ମାଇନସ୍ ସମାନ ପ୍ଲସ୍ ଆସିଛେ, ମାଇନସ୍ ଇଣ୍ଟୁ ମାଇନସ୍ ପ୍ଲସ୍ ଆସିଛେ, ପ୍ଲସ୍ ଇଣ୍ଟୁ ପ୍ଲସ୍ ପ୍ଲସ୍ ଆସିଛେ, ପ୍ଲସ୍ ଇଣ୍ଟୁ ମାଇନସ୍ ମାଇନସ୍ ଆସିଛେ, ପ୍ଲସ୍ ଇଣ୍ଟୁ ମାଇନସ୍ ସମାନ ମାଇନସ୍ ଆସିଛେ। ନେକ୍ସଟ ଷ୍ଟେପ୍ରେ ଆମେ ଗୁଣନ ଜାନିଛୁଁ ଏକା, ସହଗ ମାନଙ୍କର ଗୁଣନ ହେସି, ଆରୁ ଆଧାର ଯଦି ସମାନ ଅଛେ ବେଲେ ଘାତାଙ୍କ ମାନଙ୍କର ଯୋଗ ହେଇଯାଏସି। ସେ ଷ୍ଟେପ୍କେ ଫଲୋ କରି କରି କରିଛୁଁ ଆମେ। ପ୍ରଥମ ଥି 5 ତିରି 15, x ର ଘାତାଙ୍କ 2 ଯୋଗ 2। ଇନେ 3 ତିରି 9, x ର ଘାତାଙ୍କ ଗୋଟେ ଥି 3 ଅଛେ, ଗୋଟେ ଥି 1 ଅଛେ, କିଛି ନାଇଁ ବେଲେ 1 ଅଛେ। ଇନେ 3 ଦୁଣେ 6, ଗୋଟେ ନେ ଏକା x ଅଛେ, ସେଥିର୍ଲାଗି ସେନ୍ତା ଲେଖିଦେଲୁ। ନେକ୍ସଟ ଥି 2 ପଞ୍ଚା 10, x ର ଘାତାଙ୍କ ଗୋଟେ ଥି 1 ଅଛେ ଆର୍ ଗୋଟେ ଥି 2 ଅଛେ, ସେଥିର୍ଲାଗି 1 ଯୋଗ 2 କରାହେଲା। ଇନେ 2 ତିରି 6, x ର ଘାତାଙ୍କ ଏଥିରେ କିଛି ନାଇଁ ନା, ସେଥିରେ କିଛି ନାଇଁ ନା ବେଲେ 1 ଯୋଗ 1। ଏଥିରେ 2 ଦୁଣେ 4, x ର ଘାତାଙ୍କ କିଛି ନାଇଁ ନା ବେଲେ ସେନ୍ତା ଏକା ଲେଖିଦେନୁ x ଏକା। ଆର୍ ଏଟା 1 ସଙ୍ଗେ ଯେତେ ଗୁଣନ କଲେ ବି ସେତେ ନା, ସେଥିର୍ଲାଗି 1 ଗୁଣନ 5x square ସମାନ 5x square, 1 ଗୁଣନ ମାଇନସ୍ 3x ସମାନ ବି ମାଇନସ୍ 3x, ଆରୁ ଏଟା ବି ମାଇନସ୍ 2। ଗୁଣନ କରିଦେଲା ପରେ ଏତ୍କି ବାହାରଲା। ବର୍ତ୍ତମାନ କାଣା କର୍ମା ଦେଖ, ବହୁତଟେ ସଦୃଶ ପଦ ମାନେ ରହିଯାଇଛେ, ସେମନକେ ସଜେଇ କରି ଗୋଟେ ଠାନେ ଲେଖମା। ପିନେ ଏନେ ଭୁଲରେ x ଟା ଛାଡ଼ି ହେଇଯାଇଥିଲା, x cube ଲେଖବା ଜାଗାରେ ମୁଇଁ 9 ର କ୍ୟୁବ୍ ଲେଖି ଦେଇଥିଲି ଭୁଲରେ, 9x cube ହେବା। ନେକ୍ସଟ ଷ୍ଟେପ୍ରେ ଦେଖ, ସଦୃଶ ପଦ ମାନକେ ସଜା ହେଇଛେ। 15x4 ର କିଛି ସଦୃଶ ପଦ ନାଇଁ ନା, ସେଟା ଛାଡ଼। ଇ ଦୁଇଟା ସଦୃଶ ପଦ, 9x cube ଆଉ 10x cube. ତାପରେ 6x square, minus plus 6x square, plus 5x square, ଇମାନେ ସଦୃଶ, ଗୋଟେ ଠାନେ ଲେଖା ହେଲା। 4x minus 3x, ଇମାନେ ସଦୃଶ, ଗୋଟେ ଠାନେ ଲେଖା ହେଲା। ଆର୍ ସଂଖ୍ୟା ଭିତରେ -2 ଗୋଟେ ଅଛି, ସେ ବି ଅଲଗା। ତ ଇନେ x cube ବାଲା ସଦୃଶ, x square ବାଲା ସଦୃଶ ଆରୁ x ବାଲା ସଦୃଶ ହେଲେ କାଣା କର୍ମା? ସଦୃଶ ପଦମାନକେ ଆମେ ଯେନ୍ ଜାଗାରେ ଦରକାର ମିଶାମା, ଯେନ୍ ଜାଗାରେ ଦରକାର ବିୟୋଗ କରବାଟା। ନିୟମ ତ ଆମେ ଶିଖିଛୁଁ ଆଗରୁ। କାଣା ହେବା ପିଲେ? ଇନେ ଦୁଇଟା ଯେହେତୁ ସମାନ ଚିହ୍ନ, ଇଟା ବି ମାଇନସ୍, ଏଟା ବି ମାଇନସ୍, ସମାନ ଚିହ୍ନ ଥିଲେ କାଣା ହେସି? ମିଶି ଯାସି। 9 ଆରୁ 10, 19x cube. ଇନେ ଦେଖ ପିଲେ, minus 6x square, plus 6x square ଆର୍ ପ୍ଲସ୍ 5x square. ଇନେ କାଣା? ଇଟା ବି ପ୍ଲସ୍, ସେଟା ବି ପ୍ଲସ୍, ସେଥିର୍ଲାଗି ଇ ଦୁଇଟା ମିଶବା। 6 ଆରୁ 5 କେତେ? 11x square. ଇ କିନ୍ତୁ କାଣା ହେବା? ବିୟୋଗ ହେବା, ଯେହେତୁ ଇଟା ଅସମାନ ଚିହ୍ନ ହେ। ତ 6 5 11ରୁ 6 ଗଲେ 5। 5 ଆର୍ ବଡ଼ ସଂଖ୍ୟା ଯେହେତୁ 6 ଆର୍ 5 11 ଏକା ବଡ଼ ସଂଖ୍ୟା ହେବା, ସେଥିର୍ଲାଗି 11ର ଚିହ୍ନ ବସବା, 11ର ଚିହ୍ନ ପ୍ଲସ୍, ସେଥିର୍ଲାଗି ପ୍ଲସ୍ 5x square, ସେଥିର୍ଲାଗି ଇଟା ପ୍ଲସ୍ 5x square ଲେଖଲା। ଏନେ ଦେଖମା, 4x ଆଉ ମାଇନସ୍ 3x, ଇନେ କାଣା ହେବା? 4x ଆଉ ମାଇନସ୍ 3xରେ ବଡ଼ ସଂଖ୍ୟା 4, ସାନ ସଂଖ୍ୟା 3, ସେଥିର୍ଲାଗି 4ରୁ 3 ବିୟୋଗ ହେବା, 4ରୁ 3 ଗଲେ 1, ବଡ଼ ସଂଖ୍ୟାର ଚିହ୍ନ ପ୍ଲସ୍, ସେଥିର୍ଲାଗି ପ୍ଲସ୍ x ହେଲା, ଆଉ ସେଟା ମାଇନସ୍ 2। ଏଇଟା ହେଲା ଆମର ଉତ୍ତର ପିଲେ। ଯେତେବେଲେ ଦୁଇଟା ପଲିନୋମିଆଲକେ ଗୁଣନ କରାଯାଏସି, ସେ ଟାଇମରେ ଟିକେ ଲମ୍ବା ହେସି, ସେଥିର୍ଲାଗି ଅଧିକାଂଶ ପିଲାର ଚିହ୍ନ ଦେବାତି ଭୁଲ ହେଇଯାଏସି। ଆମେ ସେଟାକେ ଧ୍ୟାନ ଦେମା, ଧୀର ସ୍ଥିର ଭାବରେ ଭାବି ଚିନ୍ତି କରି ନମ୍ବର କଲା ବେଲେ ଭୁଲ ନାଇଁ ହୁଏ।